ମାମୁ ଗୋ, କାଁ ଜାନଛ, କାଁ ଲାଗି ନାଇଁ ଛାଡ଼ବ ଜାନଛ? ଇନ ରସିଆ ଧଳା ପିଲା ମାନେ ରଖି ନାଇଁ ଦିଅନ୍। ଇନ ସବୁ ମୋର୍ ଦରବଝା ପୁରା ପାଗଲା ମାନେ ଅଛନ୍। କେନ୍ ନ ବରବଝା ଅଛେ? ସତେ ଗୋ ମାମୁ, ଇ କୁଲିଆ କାନିର୍ ପିଲା ମାନେ, ଆର୍ ହେ କମିଟିର୍ ପିଲା ତ ମା ଗୋ, ମହାନ ଡେଞ୍ଜର। ଦେଖୁଛୁ କି ନି, ହସି ଦେଖ। ତତେ ହେ ଦେ, ହସି ଦେଖ। ଅମରେଶ ପୁରୀ ଲେଖାନ୍ ଦିଶୁଛେ। ହେ ମାମୁ ଗୋ, ହେ ପିଲା ଗୋ, ସତେ ଗୋ ମାମୁ, ହେଲେ କାଁ ଜାନଛ କେଁ? ହେ ପିଲା ମତେ ବହୁତ ଭଲ ପାଉଥିଲେ, ବହୁତ ପ୍ୟାର କରୁଥିଲେ ଗୋ ମାମୁ, ହେଲେ ଏବେ ମତେ ଭୁଲି ଯିମି ବୋଲୁଥିଲେ, ମୁଇଁ ଛାଡ଼ମି? ନାଇଁ ଭୁଲ, ନାଇଁ। ସିଓର ତମର ଲାଗି ମୋହରା ଖାଇମି ଏଥର। ଖାଇଦେ। ନା ହେଲେ ତମର ଘରେ କାଲକେ ରହେମି। ଯେନ୍ତା ହେଲେ ଦୁଇ ବହନୀ ରହେମୁ ଆମେ। ହଏ। ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ହଏ, ହଏ। ମୋର୍ କସମ ଖାଇଛୁ, ହେ ରାଜା, ଧୋକା ନାଇଁ ଦେବୁ ରେ। ଆଚ୍ଛା, ଆଚ୍ଛା। ଆରେ ମୋହରା ରେ, ଖାଇଦେମି ହେତେ ଜାନୁଥିବୁ। ମୋହରା ଖାଇକରି ବିଚରା ଟର୍ଚ ଲାଇଟ୍ ଉଲେଇ ହେଇଛେ। ହେ ମୋହରା, ଖାଇଦେମି ହେତେ ଜାନୁଥିବୁ। ହେ। ଓହୋ! ଲା, ଲା, ଲା। नजर में तुम्हारे नजारे रहेंगे, पलकों पे वो चांद सितारे रहेंगे। बदल जाए तो बदले ये जमाना, खुदार कसम हम तो तुम्हारी ही रहेंगे। ମୁଇଁ ସିଓର ଯିମି, ତୋର ଦରକାର ନାଇଁ ବୋଇଲେ ଜବରଦସ୍ତି ଯିମି, ନାହେଲେ ଥାନାକେ ଯିମି। ମନେ ଫୋନରେ କଥା ହେଲା ଆଜ୍ଞା, ରେକର୍ଡ ରଖିଛେ ବୋଲେ। ହେ ମାମୁ ଗୋ, ହେ ଯଦି ପାଉଛୁ ମତେ ଭଲ ପାଉଥିବୁ। ମୋର୍ କସମ ଖାଇଛୁ, ଏ ରାଜା ଧୋକା ନାଇଁ ଦେବୁ। ଓ ଯଦି ପାଉଛୁ ମତେ ଭଲ ପାଉଥିବୁ। ମୋର୍ କସମ ଖାଇଛୁ, ହେ ରାଜା ଧୋକା ନାଇଁ ଦେବୁ ରେ। ମୋହରା। ଆରେ ମୋହରା। ଆରେ ମୋହରା ରେ, ଖାଇଦେମି ହେତେ ଜାନୁଥିବୁ। ଆର୍ ଦୁଇ ଦିନିଆ ପ୍ରୀତି କରି ହାତ୍ ମୋର୍ ଛାଡ଼ି ନାଇଁ ଦେବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଦେବୁ। ତୁଇ ମୋର୍ ଜୀବନ୍ତି ସପନ୍ତି ଅଛୁ ଯେ ରହିଥିବୁ ମୋହରା। ଆରେ ମୋହରା ରେ। ଆରେ ମୋହରା, ଖାଇଦେମି ହେତେ ଜାନୁଥିବୁ। ମାମୁ ଗୋ, ଯେନ୍ ଦିନ ହେ ପିଲାକେ ଭଲ ପାଇଲିନ, ମାମୁ ଗୋ, ସେଦିନ ମୁଇଁ ଆର୍ ମୋର୍ ଜୀବନକେ ରଖବାକେ ନାଇଁ ଚାହେବାର୍ କେ। ହେ, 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 ହଲଦିବାଲା। ମାମୁ ଗୋ, ସାରା ଦୁନିଆ ଭୁଲି ଗଲିନ, ତାକର୍ ଲାଗି ବୋଲି କରି ନା। ହଁ, ହଁ, ହଁ। ଆଗୋ ଦୁଇ ଭାଇ ବସିଛ କାଁ, କା ପାସେ ବୋଲୁଛେ। ହଏ, ମାମୁଁ ଗୋ, ଆର୍ ତତେ ଭଲ ପାଇ ସାରା ଦୁନିଆକେ ମୁହିଁ ମୁହିଁ, ପାସେ ପାସେ ଥାଇ ବାହାନା କରୁଛୁ କାଇ? ଜାନି ତୁଇ ଅଜନା, ତୋର ବିନେ ବଞ୍ଚି ପାରେ ନାଇଁ। ଶୀତ ନା ବନା, ଏ ତୋର ପଛେ ଧନ ଧାଇଁ ଧାଇଁ। ଭୁଲ କରି କେବେ ମତେ ନାଇଁ ଭୁଲାବୁ। ମରି ଯିମି ରାଜା ଗୋ, କେବେ ଭାଙ୍ଗ ନାଇଁ ଖାଇବୁ। ମୋହନା। ଆରେ ମୋହନା ରେ, ଆଇ କେ ଜାଣୁଛି। ଏ ଧନ ମୋହନା, ଆଇ ରେ କେ ଜାଣୁଛି। ପିଲା ଗୋ, ସମୟ ବି ଗଲାନ, ଆର୍ ମୁଇଁ ଯାଉଛେଁ ଯିମି ନ ଗୋ ମାମୁଁ। ଯିବ? ହଏ। ଯେ ଯିବାଟା ଯିବ। ହଁ। ବାଣ୍ଡି ବାହାରିଛ। ହଏ। ତମ ରଜବତୀ କେନ୍ତା, କାଣା କାଣା ହେଟା ଟିକେ ମତେ କହେବ? କାଁ ରଜବତୀ? ସତେ କାହେ? ହେ ମାମୁଁ ଗୋ, ତମେ ହେତ୍କି ଦୂର୍ କେ ଆର୍ କଥା ନାଇଁ ଯନ, ସମୟ ଗଲାନ। ନାଇଁ ନ। ହଏ, ହେଟା ଯଦି କହେବେ ବୋଲେ, ଆଜ୍ଞା ମାନେ ଯଦି କହେବେ ବୋଲେ, ବୁଝେଇ ଦେମି ପଛେ ଅଲଗା ବେଲେ। ଏ ମା, ପଛେ କା ବୁଝାବ? ଇଛେନ୍ କା ବୁଝାବ? ହେ ମାମୁଁ ଗୋ, ମୁଇଁ କେନ୍ ଦିନ ରଜବତୀ ହେଲି, ଆର୍ କେନ୍ ଦିନ ଜନ୍ମ ହେଲି। ହେ ମାମୁଁ ଗୋ, ଆର୍ କେନ୍ତା କରି ମୋର୍ ସ୍ୱାମୀ ମଲା, ଆର୍ ମାମୁଁ ଗୋ, ମତେ କେନ୍ତା କରି ମତେ ବାଣୀ ବୋଲି ନାଁ ଦେଲେ ଯେ ତମେ ବିହା ବି ହେଇଥିଲ? ହଏ ଗୋ ମାମୁଁ। ତମର ସ୍ୱାମୀକେ ମାରିଦେଲ? ହଏ, ମୁଇଁ ମାରିଦେଲି ଖିଆ। ହେ ମାମୁଁ ଗୋ, ହେ ତାହେଲେ ମନ ଦେଖି ଶୁଣ ଗୋ ପିଲା, ତମର ସାନ୍ଟା ଟିକେ ଧର ଯେ, ମାମୁଁ ଗୋ, ତମକୁ ମୁଇଁ ଗୁଟ ଗୁଟ କରି ବୁଝେଇ କରି କହିଦେମି। ହେ ମାମୁଁ ଗୋ, ଆଗୋ ନା କହ ବୋଲି ମୋର, ହେ ନା କହ ବୋଲି। ଆଗୋ ନା କହ ବୋଲି ମୋର କରୁଛ ମେଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ଆଗୋ ନା କହ ବୋଲି ମୋର, ନା କହ ବୋଲି। ଏ ନା କହ ବୋଲି ମୋର କରୁଛ ମେଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ନା କହ ବୋଲି ମୋର, ନା କହ ବୋଲି। ନା କହ ବୋଲି ମୋର କରୁଛ ମେଲା ଗୋ। ଢୁଲିଆ ପିଲା ଗୋ, ଢୁଲିଆ ପିଲା। ମୋର ନାଁ କୁଟିଲା ଥିଲା ଗୋ ପିଲା। ମାମୁଁ ଗୋ, ଏବଂ ପିତାଙ୍କ ନାମ ଭଦ୍ରସେନ, ମାତା ଜଟିଲା ଗୋ ମାମୁଁ। ପିଲା ଗୋ, ତାପରେ କେନ୍ ଦିନ ମୁଇଁ ଜନ୍ମ ଜାନଛ କେଁ? କେନ୍ ଦିନ? ଆଗୋ ଶନିବାର ଦିନେ ଜନ୍ମ ମୋହର। ହେଥିର୍ ଲାଗି ତୁଇ ଆସିଗଲେ। ମୃଗଶିରା ନକ୍ଷତ୍ର। ଏ ମା, ତୁଇ ଆସିଗଲେ, ହେଥିର୍ ଲାଗି ଶନି ପଲେଇ ଆଉଛେ। ମାମୁଁ ଗୋ, ଏଇ ଶନିବାର ଦିନ ସେଇ ମିଥୁନ ରାଶି, ସେଇ ମୃଗଶିରା ନକ୍ଷତ୍ରରେ ମୁଇଁ ଜନ୍ମ ହେଇଥିଲି ଗୋ ପିଲା। ହେ ଭଗବାନ, ହେଥିର୍ ଲାଗି ତୁଇ ଯେନ୍ତା ଆଲୁ ମୁଇଁ ହେନ୍ତା ଆସୁ। ହଁ, ତୋତେ ଲାଜ ରକ୍ଷା ମାମୁଁ ଗୋ। ଆଗୋ ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗଶିରା ନକ୍ଷତ୍ର। ଆଚ୍ଛା। ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗଶିରା ନକ୍ଷତ୍ର। ମାମୁଁ ଗୋ, ବୁଝାଇ କହୁଛେ ଗୋ ନ କରି ହେଳା। ଏ ପିଲା, ବୁଝାଇ କହୁଛେ ଗୋ ନ କରି ହେଳା ଗୋ। ଶୁଣୁଥା ମାମୁଁ ଟୁଲିଆ ପିଲା ଗୋ, ଟୁଲିଆ ପିଲା। ହେ ମାମୁଁ ଗୋ, କେନ୍ ଦିନ ଜନ୍ମ ହେଲି? ଶନିବାର ଦିନ ମାମୁଁ ଜନ୍ମ ହେଇଥିଲି। ଆଚ୍ଛା, ଆଚ୍ଛା, ଆଚ୍ଛା। ତାପରେ କେନ୍ତା ଜାନଛ କେଁ? କାଁ ହେଇଛେ? ମାମୁଁ ଗୋ, ଆଗୋ 1-2 କରି ମତ ଉଠିଲା। କାଁ ବୋଇଲ ଟିକେ ବୁଝି ପାରିଲି। ଆର୍ 12 ବର୍ଷ ଆସି ଗୋ ମତେ ଛୁଇଁଲା। ହଁ, ସେନୁ କେନ୍ତା ହେଲା? ହେ ମାମୁଁ ଗୋ, ଆଗୋ 1-2 କରି ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। ଆଚ୍ଛା, ଆଚ୍ଛା। ଦିହ ସର ସର ହେଇ ଯୌବନ ଉଠିଲା। ଆଚ୍ଛା। ଦେହ ସର ସର ହେଇ ଯୌବନ ଉଠିଲା ଗୋ। ଶୁଣୁଥା ମାମୁଁ ଟୁଲିଆ ପିଲା ଗୋ, ଟୁଲିଆ ପିଲା। ହେ ମାମୁଁ ଗୋ, ଯେତେବେଳେ ମତେ 12 ବର୍ଷ ହେଲା ମାମୁଁ ଗୋ, ଆଚ୍ଛା। ମୋର ଯୌବନ ପୁରି ଉଠିଲା ଯେତେବେଳେ, ହଁ। ତାପରେ କାଁ ଜାନଛ କେଁ? ହଁ। ମାମୁଁ ଗୋ, କାଁ ହେଇଛେ? ତାପରେ କେନ୍ ଦିନ ମୁଇଁ ରଜବତୀ ହେଇଯାଇଥିଲ କେଁ? ଏ ମା, କେନ୍ ଦିନ ବତୀ ରଜ ହେଲା? ଆଗୋ ମଙ୍ଗଳବାର ଦିନ ଅମାବାସ୍ୟା ତିଥି। ହେ ପ୍ରଭୁ। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ହେଥିର୍ ଲାଗି ତମର ବର ମଲା ଗୋ। ହଏ ଗୋ ମାମୁଁ, ହେ ଉଆଁସ ଦିନେ ଜନମ ହେଲି ବୋଲି ମୋର ମୁନୁଷ ଅଧା ଦିନେ ମରିଗଲା ଗୋ ମାମୁଁ। ଉଆଁସ ଦିନେ ହେଲୁ ଆର୍ ଉଆଁସ ଦିନେ ବି ସେଟା ବି ହେଲୁ। ମାମୁଁ ଗୋ, ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ରଙ୍ଗ ବସଙ୍ଗେ ମୋର ଦେହ ଭିଜିଲା। ରଙ୍ଗ ବସଙ୍ଗେ ମୋର ଦିଶେ ରେ ମାମୁ ଗୋ। ଆଚ୍ଛା। ମୁଇଁ ରଜବତୀ ହେଇଥିଲି ଗୋ ପିଲା। ହଁ, ହଁ। ପିଲା ଗୋ, ତାପରେ କାଁ ଜାନଛ କାଁ? କାଁ ହେଇଛେ? ମୁଇଁ ଛୁଆ ବେଲୁ ମଲମଲିଟା। ମାମୁ ଗୋ, ମୁଇଁ ଅଚଲିଟା। ଜନା ପଡୁଛୁ। ମତେ ସଭିଏଁ ସମସ୍ତେ ମାମୁ ଗୋ, ଅଲକ୍ଷ୍ମୀ, ଅଲକ୍ଷ୍ମୀ ବୋଲି କହିଲେ ଯେ, ମୋର୍ ଅଲକ୍ଷ୍ମୀ ଗୁଣ ଦେଖିକିରି ମତେ କାଁ ବୋଲି ଜାନଛ ମାମୁ ଗୋ? କାଁ ବୋଇଲେ? ଆଗୋ ଅଲକ୍ଷ୍ମୀ ଗୁଣ ମୋର ଦେଖିଲେ, ଉଦାଳ ସଙ୍ଗେ ମତେ ବିବାହ କଲେ ଗୋ ମାମୁ, ବିବାହ କଲେ। ତତେ ଫେର ବିବାହ ବି କଲେ? ହଏ ଗୋ ମାମୁ, ସେଇ ଉଦାଳ ସଙ୍ଗରେ ମତେ ବିବାହ କରିଦେଲେ ଗୋ ମାମୁ। ଆହା। ସତ ଗୋ ପିଲା, ଆଗୋ ଅଲକ୍ଷ୍ମୀ ଗୁଣ ମୋର ଦେଖିଲେ, ଉଦାଳ ସଙ୍ଗେ ମତେ ବିବାହ କଲେ ଗୋ ମାମୁ, ବିବାହ କଲେ। କ୍ରୋଧ ଭରେ ମୁନି ମତେ ଶାପଟି ଦେଲା। ଆଚ୍ଛା, ଆଚ୍ଛା। କ୍ରୋଧ ଭରେ ମୁନି ମତେ ଶାପଟି ଦେଲା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ଏ ମାମୁ ଗୋ, ଆହା। ତାପରେ କେନ୍ତା କରି ମୋର୍ ସ୍ୱାମୀ ମଲେ ଜାନଛ କାଁ? କେନ୍ତା କରି ମଲେ? ଏ ମାମୁ ଗୋ, ହଁ, ହଁ। କେନ୍ ଦିନ ମଲେ ଜାନିଛ? ମାମୁ ଗୋ, ଆହା। ସେଇ ଦଶମୀ ଦିନ ମୋର୍ ସ୍ୱାମୀର ମୃତ୍ୟୁ ହେଲା ଗୋ ମାମୁ। ଦଶମୀ? ହଏ, ହଏ। ଆଗୋ ସେହି ଦିନ ମାମୁ ଗୋ ଥିଲା ଦଶମୀ। ଆହା। ଭାଗ୍ୟ ବଳେ ମାମୁ ମୋର୍ ମରିଲା ସ୍ୱାମୀ ଗୋ, ମରିଲା ସ୍ୱାମୀ। ଆହା, ଗୁଟେ ବି ନାଇଁ ହେଇ। ଗୋ ମାମୁ, ଆଗୋ ସେହି ଦିନ ମାମୁ ଥିଲା ଦଶମୀ। ଭାଗ୍ୟ ବଳେ ମାମୁ ମୋର୍ ମରିଲା ସ୍ୱାମୀ ଗୋ, ମରିଲା ସ୍ୱାମୀ। ଆଚ୍ଛା। ଭାଲି ଭାଲି ନାମଟି ହେଲା, ଭାଲି ଭାଲି ଗୀତେ କଣ୍ଠ ଲେଖିଲା ଗୋ। ଶୁଣୁଥା ମାମୁ ଗୋ, ଢୁଲିଆ ପିଲା ଗୋ, ଢୁଲିଆ ପିଲା। ନା କହ ବୋଲି, ନା କହ ବୋଲି, ନା କହ ବୋଲି ମୋର୍ କରୁଛ ମେଲା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ମାମୁ ଗୋ, ଜାଲା ହେଲାନ। ଆର୍ ସମିଆ ବି ମୁଇଁ ଯାଉଛେ ଯିମିନ ଗୋ ପିଲା। ହଏ ରେ ମା, କାଁ କରବୁ? କଣା ଟଣା ବି ନି ମାରମା। ସତେ କାଁ? ମତେ ନେଇ ଛାଡ଼, ମୁଇଁ ଯିମିନ ମାମୁ ଗୋ। ହେ ମାମୁ ଗୋ, ଆଲେ ସବୁ ହେବା, ହେଲା। ଚିନ୍ତା ନାଇଁ କର, ନାଗର ବର ଆର୍ ପାରେ ଗାଇଦେମି, ସବୁ ଗାଇଦେମି, ହେଲା। ହେ ମାମୁ ଗୋ, ଆର୍ ମୁଇଁ ଯାଉଛେ ଯିମିନ, ମତେ ନେଇ ଛାଡ଼ ଗୋ ପିଲା। ଆଜି ଯାଇ ପାରବି ନାଇଁ ଗୋ। କାଁ ହେଲା ଯେ ମାମୁ ଗୋ? ମେରା ଗାଡ଼ି ମେ। ମତେ ଦେଖି ଦେଖି ତୁଇ କେନ୍ତା ଏନ୍ତା ପଳାସୁ ବୋଲୁଛେ। କାଁ କରବୁ? ହଏ। ହଁ, 50 ଟଙ୍କାର ତେଲ ପକେଇଥିନି ଯେ। ସତେ କେଁ? ଆରେ ମତେ ଦେଖି ଦେଖି ବଜାସୁ କେତେ। ଆରେ ମୋହନି ଲାଗବା ପିଲାରେ ତତେ। ମୁରି ସୁନା ସୁନା ପିଲାରେ ଘାଏ ବଜେଇ ଦେ। ଓଏ ଗୋ ଢୁଲିଆ ପିଲା, ତୋ ଢୁଲ ତାଲେ ତାଲେ ମତେ ନଚେଇ ଦେ। ଓଏ ଗୋ ବାଜା ବାଲା, ତୋର ବଜା ତାଲେ ତାଲେ ମତେ ଝୁମେଇ ଦେ। ଏ ବା, ଚାହା ଟିକେ ଆନ ବୋ। ହେ ମାମୁ ଗୋ, ଜାନଛ କା ଗୋ ପିଲା? ଆହା। ମାମୁ ଗୋ, ଆର୍ ମତେ ଦେଖି ଦେଖି ବଜାସୁ କେତେ। ମୋହନି ଲାଗବା ପିଲାରେ ତତେ। ଦେଖି ଦେଖି ବଜାସୁ କେତେ। ମୋହନି ଲାଗବା ପିଲାରେ ତତେ। ମୁରି ସୁନା ସୁନା ପିଲାରେ ଗାଏ ବଜେଇ ଦେ। କାମ ଗୋ, ଜାଲାନ ହେଲାନ, ସମିଆ ବି ଗଲାନ। ଆର୍ ମୁଇଁ ଯାଉଛେ ଯିମି ନ, ମୋର୍ ବହୁକେ ଦେଖିଲେ ବଲବ, ତୁମର ସୁନ ନିନୁ ଥିଲେ ବଲବ। ହଁ, ହଁ। ହେଲେ ମତେ ନେଇ ଛାଡ଼ ନ, ହେନୁ ଟିକେ ଛାଡ଼ିକି ଆସବ ପିଲା। ନେଇ ଛାଡ଼ବାଟା ଛାଡ଼ତି। ହଏ, ହଏ। ମୁଇଁ ହେ ଅନ୍ଧାର ରାତି ଦେଖିକରି ମତେ ବଡ଼ା ଡର ଲାଗୁଛେ। କାଁ ହେଲା ଯେ? ହେ କିଟକିଟିଆ ଅନ୍ଧାର ରାତି ମତେ ବଡ଼ା ଡର ଲାଗୁଛେ। ହେଲେ ଡର ସେ ଜାନଛ କାଁ? ହଁ। ହେ ନୂଆ ଗାଡ଼ିକେ ଚୁନା ଡାବର। ଦେଖ ଛାଡ଼ି ଦେ। ହେ ନୂଆ ଗାଡ଼ିକେ ଚୁନା ଡାବର ଗୋ ମାଉ, ମତେ ଝା କରୁଛେ ମା। ଟାବଲେଟ ଦେବି। ମତେ ଫା କରୁଛେ ଗୋ। ମତେ ନେଇ ଛାଡ଼ ଖଣ୍ଡେ ଦୂର। ମ୍ୟାଲେରିଆ ଡୁଜ୍ ଖା, ଡୁଜ୍ ଖା। ଓଏ, ଡୁଜ୍ ଦଉଛେ ରୋଇଖିଆ। ହେ ମାମୁ ଗୋ। ହେ ନୂଆ ଗାଡ଼ିକେ ଚୁନା